အားလုံးယောဂီများတည်လာอยู่ကြရအောင်အရှင်ဖေယအရှင်ဖေယဖေယတပည့်တော်တို့သည်ဖေယတပည့်တော်တို့သည်သန္တရာဝစင်းရဲ့မှသန္တရာဝစင်းရဲ့မှလွတ်မြောက်၍လွတ်မြောက်၍နိဗ္ဗာန်ကိုနိဗ္ဗာန်ကိုမျက်မှောက်ပြုပါရာခြင်းမျက်မှောက်ပြုပါရာခြင်းအကျိုးငါအကျိုးငါဖေယတရားဖေယတရားတံဃာတိဟုသောတံဃာတိဟုသောယတနာမြတ်သုံးပါးနှင့်ယတနာမြတ်သုံးပါးနှင့်အင်္ဂါ၅ပါးရှိသောအင်္ဂါ၅ပါးရှိသောသီလတော်မြတ်သီလတော်မြတ်သိက္ခာပုဒ္ဒုကိုသိက္ခာပုဒ္ဒုကိုကျင့်သုံးခံယူကျင့်သုံးခံယူစောင့်တည်ပါ၏စောင့်တည်ပါ၏အရှင်ဖေယဗန္ဓယာအပမတိနတမ္ပါတိတာအမတန်နေပါစေခင်ဗျာမိမိတို့ရဲ့ချမ်းသာသောဣရိယာပုံများနဲ့တရားများနာကြနိုင်ပါပြီရှင်နေမိမိတို့ကိုမောင်းတော်မြေစင်တိဤတမထဝိပဿနာကျင့်စဉ်များတဲ့ကတမထနောက်ဆုံးစကံသိမ့်ဖြစ်တဲ့အာနာပါနစရုဋ္ဌာနီသင်္ကန်းစာများစတင်တင်ကြားပေးမှာဖြစ်ပါတယ်မောင်းတော်မြေစင်တိဖြင့်သမထဝိပဿနာတရားများရှင်းမှတ်ပွားများအထုတ်တဲ့အခါမှာရှင်းဥစွာတမာတိကိုထူထောင်ရပါတယ်။အဲဒါလိုတမာတိကိုထူထောင်တဲ့နေရာမှာကိုယ်ဆောင်ကမ္မထံပိုင်းနဲ့ပင်တိုင်းကမ္မထံဆိုပြီးတော့မှနှစ်မျိုးခွဲပြီးပါတယ်။ကိုယ်ဆောင်ကမ္မထံဆိုတာကတော့ဗုဒ္ဓံတတိမေတ္တာအတုပမရဏတတိဒီကမ္မထံတွေကိုကိုယ်ဆောင်ကမ္မထံဆိုပြီးတော့ခေါ်ပါတယ်။ပင်တိုင်းကမ္မထံဆိုတာကတော့အာနာပါနကမ္မဋ္ဌာန်းကိုခေါ်တာပါတတိမြေယပထမဒုမာရှိတုတိသုံးချက်တိမာတတိယစမှငိမ့်စီပြီဆိုတဲ့အာနာပါနအဆင့်၄ဆင့်ရှင်းမှတ်ပွားများအထုတ်စီပြီတမာတိကိုထူထောင်ခိုင်းပါတယ်ဒီလိုတမာတိထူထောင်ပြီးတော့ပြီဆိုမှဝိပဿနာဘက်သို့ကုပြောင်းပြီးတော့ရှင်းမှတ်ပွားများအထုတ်ခိုင်းပါတယ်အဲ့တော့ဦးဇင်းတို့တမထာပိုင်းမှာတမထတရားတွေရှင်းပါပွားများအားထုတ်ခိုင်းတယ်ဆိုတာကဝိပဿနာအတွက်အထောက်အကူပြုဖို့ရာအတွက်ရှင်းပါပွားများအားထုတ်ခိုင်းခြင်းဖြစ်ပါတယ်တမထမှာပျော်ဖို့တမထမှာရက်သွားဖို့ရာအတွက်ရှင်းပါပွားများအားထုတ်ခိုင်းတာမဟုတ်ပါဘူးဝိပဿနာရှုတဲ့အခါမှာခန္ဓာရဲ့ဖြစ်ပျက်တွေကြာကြာနာနာမြင်တွေ့ပြီးခန္ဓာရဲ့ဘုံကြီးငွေကဖြစ်ပျက်ကိုမြင်ဖြစ်ပျက်ကုန်ဆုံးတဲ့မဘုံနိဗ္ဗာန်ကိုရသွားဖို့ဆိုတဲ့ရည်ရွယ်ချက်နဲ့တမာတိထူထောင်ခံခြင်းဖြစ်ပါတယ်တမထကမ္မထံကိုသင်ကြားပေးခြင်းဖြစ်ပါတယ်အဲ့တော့ဒီလိုအာနာပါနအစဉ်၄ဆင့်တမာတိထူထောင်ပြီးတော့ရှင်းမပွားများအထုတ်ခိုင်းတဲ့နေရာမှာအာနာပါနနီးလေးနီးတဲ့မှာဒီသုဒ္ဓနီးဟာအရတာအကောင်းဆုံးဖြစ်ပါတယ်အနာဘာနာကမ္မဋ္ဌာန်းရှိမှပွားများအားထုတ်တဲ့အခါမှာဒီသုဒ္ဓနီးကိုမှကြာကြာနာနာမရခဲ့ဘူးဆိုလို့ရှိရင်အဲ့ဒီယောဂီပုဂ္ဂိုလ်ဟာအနာဘာနာရဲ့အရတာကိုအပြည့်အဝမခံစားရဘူးလို့ဒီလိုမှတ်ရမှာပါ။ဒါကြောင့်မို့ဒီအနာဘာနာသုဒ္ဓနီးအပြည့်အဝရခြင်းတဲ့ယောဂီပုဂ္ဂိုလ်များကအချိန်တိုးပြီးတော့ထိုင်သင့်ပါတယ်။အချိန်လေးတွေပြီးပြီးတော့အချိန်တိုးပြီးတော့နာယီလေးကြောင်ထိုင်မယ်ဆိုရင်တော့အာနာပါနစရုဋ္ဌာနီရဲ့အရာတာကိုကြာကြာနာနာအပြည့်အဝခံစားရရှိမှာပဲဖြစ်ပါတယ်။ဒါပြင်ဒီအာနာပါနစရုဋ္ဌာနီသင်္ကန်းစာဘယ်လိုလုပ်မလဲဆိုလို့ရှိရင်ခြေဥစွာဝါယုဝမှတ်မှတ်ပါမယ်။ဝါယုဝမှတ်မှတ်ပြီးတော့ပြီဆိုလို့ရှိရင်စိတ်ထဲကနေငြိမ်စေပြီဆိုပြီးတော့နမိတ်ကိုတတောင်ဖို့ပါဆိုလိုတာတော့စိတ်ကိုတတောင်ဖို့စိတ်တရားဆိုရမှာကငြိမ်စေပြီဆိုပြီးတော့တတောင်ကိုဖို့လိုက်အဲ့ဒီဖို့ထားတဲ့နမိတ်လေးကိုစိတ်ထဲကနေပဲငြိမ်စေပြီဆိုပြီးတော့နာသီးပြပြန်ယူနောက်တကငြိမ်စေပြီတတောင်ဖို့ပဲရေးစင်ပြီးနာတိပြပြန်อยู่ပဲ
ye sembi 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 adalo pola julai lakba miyare kamba shiusa sapuka sato namiliya tatang yao tome tatang yao tome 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 Pelaut ini tuan beli, so ina di beli maju lah biro. Jadi tuan beli, wet tuan beli. Kalau jadi tuan beli, wet tuan beli, so lepas ina di beli mah ayam piu biro. Jadi neta body kansa biro ni ba. Nanti beli mah ayam piu jambu, lo so ina megali go saicha biro. Semalam mah ayam sai biro ni ba. Kalau di nain beli tengah sah, macam mah ya dah siapa de. ถ้าอย่างนี้เดี๋ยวมีติงงานสารลูกเด็กเข้ามาวายวันมาดีที่การมาท้าบ้านเนี่ยเส้นใหญ่นานเนี่ยไม่ยาดานเนี่ยยิ่งเดี๋ยวมีติงงานสาวตาเลยที่การท้าพี่ดอกลูกบ้านมันเป็นที่ยามาอุดเดนดูยิ่งมีเดี๋ยวมีติงงานสาวจัจจานันนั้นลูกเพียบพุลูกในผู้ยาด้วยที่อาศัยเชิงชิมามาเข้าป่าวูดาวเดนดูที่เจดามายอออนไลน์ที่อาศัยการดีมายอยิ่งเดี๋ยวมีติงงานสาวพี่พี่เดียวน้อยดีมาที่อาศัยป่าวูชนเชนที่อาพี่ ไปเลยลูกสาวเชื่อใจพ่อกูดีวายวามาดีเป๊ะเป๊ะสิกาอาตันบีรอวายวามากูเป็นที่กาท้าบีรอมันเดี๋ยวมาสู้ลูกยิ่งเสียงบีติงงานสาวมาลูกเป็นมาสู้ลูกบุยิ่งเสียงบีติงงานสาวเป็นที่กาท้าลูกเสียเชลุบุมันเป็นมาที่ยามเสียป่าวูได้จ้าวายวามากูทุกพ่อเล่าเป็นมาบ้านเนี่ยไม่ลาดานเนี่ยยิ่งเสียงบีติงงานสาวกูเขาเชื่อเล่าป่าดาวเดินดูอันนับนั้นสู้ทันดี ตอนนี้เป็นตั้งแต่ทางการสาธารณะกรรมฐานน้องส่งยาไปไปเรียนอาจารย์ที่นี่อาณาบรรดาสุดท้ายนี้เพื่อเด็กยิ่งเสียงบิดเงาสาวกูจะจันนาพิลูกบาลหรือพ่อชายเดียร์ดีกันชัวร์ปัตรี Di mana dia? Dia sebab ni.